มาลีเทียนทุยแม่แม่ยี่เทียนเชียงอ่ะกันนี่สั่งเองหนูยี่นี่ปัดเลยนี่เลยเอ้าทงดันเซียนลาได้ไม่จ้าเสียลีดีสิได้ไม่จ้าบุตรด้วยขอรอเส้นขายเลยลูกอ่ะโอเคถ้าส่วนเลยทุยลาเก็บบ้านไม่อุยก้าอุยก้าหูตัวเงินพี่บ่าวพวารอตัวพุ่นนี่จะเด็ดเปียห้องอยู่พุ่นองค์โนมาเว่ แม่แม่ยี่เทียนเชียงอ่ะกูรอเล่ที่เดียวไม่นอนมือสาวเลยบ้างยามาโรยาวเลยบ้างบัวโรดูฮะมีมีอะไรเด็ดหน่วยเวงพิเศษบัวโรพยายามหน่วยโรโรเมนาจีเอ ชอบเสียงมหาสีมหาด้วยสวยรอมิวรอรวยมูตามมาชาลีวีเดทุกแกมีมีตาโนนีเกตยาซาชินเนเมนุยอสีอสวยฮะเต็งกีชูกุเนตาไทตันดุยาซาวิสิสิปิเตบัวรอรูฮาเลสวยกุมิวกุยาซาดุดันนากุ อาซาซาอาญาญาเปี่ยนเนี่ยเมียวเมนวยเมียนเนี่ยหน่วยเวรเวรเนี่ยนะอาจารย์บ้าเลสเซ่ตินเนี่ยเซ่เซ่เท่เท่ลาเกเรมหาสีมหาด้วยเดียวชุดนี้จะสมอายุขันลูกดาฮาสังเอ็นโดจีเอ็มยาญาฟิโรย์มัง พ่อพี่ยาคิดดีเชียร์มีรูปยาคิดยาเทคดีนี้เทคดีนี้รู้ว่าตรงเมื่อไหร่เนี่ยมีมีอันหน่วยหน่วยมุกเสียเสียเทคดีนั่งเกเรมหาสีมหาทวีบุไม่เปลี่ยนเปล่าเสียจีด้าสั่นเล็ดเทคดีมุกดูเลยช่วยช่วยยิ่งทำมันยัดเด็ดเด็ดเนี่ย ตามมาเนี่ยตลาดเยอะกว่าจริงๆแล้วพี่ยุ่ยเขียวเนี่ยเนี่ยเลยมามาเส้นอะไรกันเนี่ยตัวสูตรตัวนี้ส่งเช่นอะไรกันเนี่ยพ่อพูดเปล่าดาบเปียตาเลยยาซาตัวรวยทองดันเส้นละพี่คุณลุงมีรอรู้ข้อบีเจนเจนตรีเป้ส่งมาสกัดเปล่าอะไรฮะ มีรอรู้อะไรก็น้าวน้าไม่ยาซาตัวเดียวจะไปพิจารณาสุดละมีรอรู้น้าเลยท่าจริงๆคิดดีสนิทเดียบันโลแบบยองๆก็มีอยู่กับเทนเจจินะเป็นโลเลมีรอยเทนจริงๆบัวรอยไม่จ้าเจ้ากูมีเวรมาจ้าน้าทำมา มีรอยยาซาตัวอยู่เลยมีมีดเดอหน่วยวันนี้ตัวนี่ละย้อนอ้อมเสียบ้าไม่รู้มีรอยกระดิบไปว่าเลยเทตินทัวร์เหรอกระดิบสกาวเรื่องเล่นไม่เป็นหัวมาหัวหรอเส้นสามีมาเป็นแบบนี้บาสเส้นสามีอาชีพอะไรเนี่ยมารอ ใส่เท่ามาชีเลยแต่เปล่าอากูรอรู้ว่าจะชาลูตามันนี่ลุ่มหูมีมีแต่หน่วยวันนี้ไปเลยยามารู้ว่าอากูรอรู้ว่าช่วยกงมีกงอพยพจะซีนี่ละฮะเปล่าเลยเทิดเทิดทุยสั่งไอ้หน่วยทองเดือดสีลาวเพียบผู้ชีวิตจะไม่ใช่อยู่มา พี่สิจินเนี่ยตบหน้าตะคุกอ่ะด้วยก็ยังกันเสียแสนจะอับมันด้วยต้องเปลี่ยนบุรุษอับปางเลยไม่พอหรอก
အကိုတော့အရာရာတိုင်းကိုယာဇမန်နဲ့မဖုံးလွှမ်းခြင်းပါနဲ့ယာဇသွေးဆိုတာယာဇမန်ရှိရတယ်ညီမတို့ပြော့ညံ့တယ်လို့မရထိတ်တင်ထွေမိမဘွားတော့ဒီစံအိမ်တော်ရဲ့စီးမင်းကိုဖောက်ဖျက်ဖို့မကြိုးစားနဲ့ဒီဘဝနဲ့မကဘူးတန်ညာဆက်ဆက်ဘွားတော့ခွင့်မနှဖူးဘာပဲဖြစ်ဖြစ်ပေါ်တည်နေရဲ့အခုလိုကိစ္စမျိုးဆိုတာတနေ့နေ့တစ်ချိန်ချင်းကြာရင်အမှန်တရားဆိုတာပေါ်လာမှာပဲဦးကြီးကြောင့်လည်းခက်ပါတယ်ဟာခက်ပါတယ်လို့သာပြောနေတယ်တိရိယာဦးကြီးကိုလွန်ဆန်နိုင်လို့လားငယ်ငယ်လေးတည်းကပြုစုဆောက်ရှောက်လာတဲ့ဦးကြီးရဲ့ကျေးဇူးကြောင့်သာခေါင်းညိတ်လိုက်ရတာတီးရီတော့မရဲဘူးတင်တယ်ရဲ့တီးရီရဲ့သူ့ဆန်စားတော့မှရဲရမှာပေါ့ဦးကြီးရဲ့မေတ္တာစေတနာတွေဟာတီးရီပေါ်မှာဘယ်လောက်ကြီးမားတယ်ဆိုတာတီးရီသိမှာပါသိပါတယ်တင်တယ်ရဲ့သိလို့လဲတီးရီတို့ဒီလိုအခြေအနေမျိုးထိနေနိုင်ခဲ့တာပေါ့ဒါပေမဲ့ဘာကြီးပဲချက်မှန်းမသိတဲ့အလုပ်တစ်ခုကိုခိုင်းတာတော့ဟုတ်ဦးရလေအတင်းပြမရှိအလုပ်မျိုးတော့တီးတီးကိုခိုင်းမှာမဟုတ်ပါဘူးတီးတီးလည်းအဲ့ဒါကိုပဲစဉ်းစားနေတာငယ်ငယ်လေးတည်းကချက်မှတ်ခိုင်းလာခဲ့တဲ့နန်းသုံးစကားတွေကဒီလုပ်ငန်းမှာအတိတ်ပဲရှိတာပြီလို့ဦးကြီးကပြောတယ်မှန်တယ်တီးတီးအခုဦးကြီးဆောင်ရွက်မဲ့လုပ်ငန်းတွေဟာတီးတီးပြောတဲ့စကားတွေနဲ့အားလုံးအဝင်ဝင်ကြဖြစ်နေတယ်မတ်တင်တို့တီးတီးတို့ကဦးကြီးရဲ့ကျေးဇူးနဲ့မကင်းဘူးလေအဲ့ဒါကြောင့်ဦးကြီးခိုင်းတဲ့အလုပ်တွေကိုသူပြီးဖို့သာဆုံးဖြတ်နေပါတော့တီးတီးအောင်ကွန်မိမပါတော့လေတောပြစ်ထွက်ဖို့အတွက်လိုအပ်တဲ့ပစ္စည်းတွေအားလုံးပြည့်စုံပါပဲလားအားလုံးအဆင်သင့်ပါအေးဒါဆိုသွားကြစို့咪咪个累累又白嘛，咪咪多嘛。啊！我们班没来。多少多少？多少多少？咪多嘛。多。咪咪个累累又白嘛，多嘛，姑姑也白嘛。什么男的都，一路没老板的。哥哥，妈咪的咯，咪，咪，咪。ဘာဖြစ်လို့မျက်နှာပြက်သွားတာလဲထွေးရဲ့ထွေးကိုလက်ထပ်ချင်ပြီလို့ပြောတယ်ကိုကိုစကားမှားသွားလို့ဟုတ်ပါကိုကိုရဲ့ထွေးလည်းကိုကိုနဲ့တူတူနေချင်ပါတယ်ဒါပေမဲ့ဒါမဲ့ဘာဖြစ်လဲထွေးဘာလဲကိုကိုကထွေးတို့လူမြင့်မြတ်တဲ့အမျိုးຫນွေတွေကမဟုတ်လို့ဟမ်ဘေးပေါ်လေထွေးလူရတနာဘုံဆန်အိမ်တော်ကြီးဟာရွှေမင်းသမီးလေးနဲ့ကိုကိုလိုတာမန်လူတယောက်မနီးစပ်နိုင်ဘူးဆိုတော့ထွေးအစားနဲ့ပေါ့ပေါ့ကောင်အဲ့ဒါကိုကိုအမှားပဲထွေးကိုတိတ်ချစ်ခဲ့မိတာကိုကိုအမှားပဲထွေးကိုကိုဒီလိုမပြောပါနဲ့ထွေးကကိုကိုတကယ်ချစ်တာပါကိုကိုဘယ်ဘဝမျိုးပဲရောက်ရောက်ထွေးကိုချစ်နေမှာပါကိုကိုထွေးချစ်တာမယုံဘူးလားဟင်ရှုံပါလေထွေးရဲ့ထွေးချစ်တာကိုကိုကိုရှုံတယ်ကိုကိုမရှုံတာကကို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 ဘာသူတွေကိုမရှုံတာလဲအဓိကကိုကိုထွေးချစ်နေဖို့ပဲမဟုတ်သေးဘူးထွေးမဟုတ်သေးထွေးတို့ရဲ့ကြီးကျယ်မြင့်မြတ်တဲ့အတိုင်းဝိုင်းမဟာစီမဟာသွေးပါတဲ့ယာဇအနယ်တော်တွေကကိုကိုလိုအညတ်တော်ကောင်တယောက်ကိုလက်ခံကြမှာမဟုတ်ဘူးကွာသဘောတူမှာမဟုတ်ဘူးအစိုးဆုံးကတော့ကွာထ
ွေးရဲ့ဘွားတော်ထိတ်တဲရှိထွေကိုပြောတဲ့စကားတွေပြန်ချီပါဦးဒီနေ့ကဘုရားစသွေးပါတဲ့ဒီကောင်လည်းလူပါပဲအညာတရသွေးပါတဲ့ဒီကောင်လည်းလူပါပဲကိုကိုရဲ့ထွေကခုတကယ်ချစ်တာပါပရိသတိဆိုတဲ့မော်ကူးစီအခွင့်ထူးခံဘဝဟာကိုအတိတ်မှာကြံခဲ့တာကိုထွေတော့ပြောမယ်ထွေကလည်းဆုံးဖြတ်မစောပါနဲ့ကိုကိုရဲ့ကိုကိုထွေတကယ်ချစ်တာလို့ပြောပြနေတယ်တမီးကြရင်ရှောင်းတော့စတဲ့တောင်မှဖြစ်ရမယ你要听满多路也够了的那是要多干我没的那个大爷啊那我变比爱盼的谁累的吧变没过那把路啊没累把路啊没累满地啊我会顾为啊没了မောင်နေမှာပဲဆက်နေရမလားမောင်ကောင်းမစင်စားစံမစင်စားစံမောင်ကောင်းဗျာမမေကြီးမောင်မင်းမျက်နှာမှာချွေးသေးချွေးပေါက်တွေနဲ့ဘာဖြစ်လာလဲဟိုအမတ်တမတ်မို့လန့်သွားလို့ပါချွေးတွေကလည်းနေပူတဲ့ထွက်လို့ပါမမေကြီးကမလိမ့်နဲ့နော်မလေးဝမအောင်မမေးမလေးဝမအောင်မောင်မင်းထိတ်တင်ထွေးကိုတွေးမိသလားကျွန်တော်မျိုးကြီးမတွေးပါဘူးမမေးကြီးဒီကနေ့လောကရာကြောင်ဖွင့်တဲ့နေလည်းမဟုတ်ဘူးစံအိမ်တော်ပေါ်မှာလည်းမရှိဘူးထိတ်တင်ထွေးပြောင်းနေတယ်မောင်မင်းအမြန်ဆုံးလက်ရှာစမ်းတမမမေးကြီးဒါပဲမမThank you.
Jab ada boleh cuci. Senja bima biar biar sih itu lah. Dah lah. Ni elu lain lu, main sokaran, he? Di kau bayar kau. Juga cuci cuci ya cedu. Bawa ya. Lu mili megu lo, tak cuci cuci ya. Tengok, ni bawa apa biar ni? Ngakon, mama, cuci. Hei ya, main bayar mion lo ya. เขมียติญญ์สิเดหลูเตียวสวยยินไหนมาวะเขมียแลหลูจ้องแลหลูเวไม่อโปสกาเลยไม่ပြောซะเนี่ยงาเม้ราโหผิดเขมียรู้หลูจี้เจ๋มเม็ดเม็ดเตะมีမျိုးเม้หน่วยเตะก็ไม่หุบกูเนี่ยจุกก็ตามันหลูเตียวเวเอ้เม้แลอ้งนอกสิเดหลูเตียวสวย ตั้วปีปั่วตั้วปีปั่วตั้วปีเสียตั้วปูเสียตั้วปูเสียตั้วปูเมโกเสียตั้วเมโกเสียตั้วดีหลุมไม่รู้หว่าปูเลยดีหลุมไม่รู้หว่าปูตั้วปีเสียเพิ่นน่ะตังไงจอดอคันปิ้นนี่ดล่ะกูเลยกูเนี่ยไม่ใส่ในเกษาเวไม่เปล่าเนี่ยเนี่ยเราตลอดทั่วนี่แหละเนาะโดดาทั่วนี่ล่ะก็หูก้าโบปาตั้วได้กอมมาเลกูลูจีนยะแม็ดติจี้โล ถ้าอย่างเดียวดอดาหมูลากว่าฮะดิมาไม่เล่นลูกตูเล่นลูกเว้ยลูลูจีนชิดดาลูกเนี่ยคู่ชิดดาไม่หอบลูลูจีนชิดดาก็ไม่ใช่หยาบูไม่ใช่หยาบูลูกเผ่ลูลูမျိုးว่ามาเปาะไปกูไม่ชิบูกว่าเปาะไปกูไม่ชิบูนี่เนี่ยแต่ตุ้ยนี่จาแต่ตุ้ยเยลูกโลกจี้มาไม่ชิบไม่ชิบไม่ชิบโอเคงาจาบูดาลิ ตัวเองมาเอ้ยบีโอเย่เอบีจ้าไม่ใช่เด้อจ้าไม่ใช่เด้อดีจ้อเซลล์สนุกสนุกสนุกฮ่าฮ่าดีกันเราเมตัวมันตัวบีเฮ้ยมันตัวบีไม่เมื่อไหร่นะขึ้นจีนทุยบ้านเราด้วยเนี่ยมีอยู่ซีมีหัวเพี้ยบีตั้งมาลูดาเดียวเนี่ยมาชิดใจอะไรลูก ว่าเราเรื่อยยาซาคงได้ข่าวอาจารย์ยังได้กันหรอเอ๊ะบ้านย้อนมาเตะกันแล้วเนี่ยมาที่เราเกิดสักแค่แล้วเนี่ยไม่ยินดีว่าไม่ว่าเราเองยิ้มแย้มได้อันหน่วยเดียวก็ที่รู้สักแค่แล้วเนี่ยมันไม่ช่วยที่มองกูมีใครอายุเท่าไหร่ลูกเดียวบ้าว่าเราเองยูตาราดิโจซาราดิยาซาเรื่อยยาซาเรื่อยมันไม่รู้ยิ้มแย้มพูดไปลูกดีกว่าง่ะทุยทุยกูมีแต่เต้าเหวินเนี่ยสุรา งานเราเองสั่งเอ็นโอยูอ่ะไปจ้างยี่ลูกพ่อผมก็รับผมตัวมาจีโน่ใส่ถ้าไม่ใช่อุตส่าห์ทุ่ยตีเลยตัวหาตามไปลุยเดียวจ้าจ้าจ้าว่าเราหน้าท่าอะไรว่าเราเรามีอยู่เส้นเส้นมายาซาตัวพ่อขันเลยส่งที่ไม่ใช่สิครับมีหรอดีเกสต์เราเปียกเปียกตาตาส่งเพียบมาทุ่ยทุ่ยทีนี้อาซาบ สั่งเอ็นโอตัวเองอ่ะปีงูไม่ถอยอ่ะตาเราเที่ยงยังยังไม่สั่งเอ็นโอยังมึงดีใจสุดเที่ยงถอยวะไม่เล่นลูกค้าเราไม่ได้ดูเลยมีนัวมีใครสุดเลยก่อนตัวเราเที่ยงดีจ้าล่ะบุงาสุดเลยก่อนอ่ะลูกจะคู่ลูกผู้เจ้าสีไทย ไปดูมาตัวยงเจ้าเนี่ยเลี้ยงชุดอะไรกันอยู่สักเรียฉันน่ะจะว่ามูด้วยอุจิตาตู้พ่อเนี่ยกูสิเดียวเอ้ยสิจ้ามาดีกว่าประตูเรือสิสิมาสิสิเที่ยงถุยงาเล็ดเที่ยวยาวลายเอง
တို့ရဲ့ကြီးကျယ်မြင့်မြတ်လှပါတယ်ဆိုတော့မဟာစီမဟာသွေးတွေအယောင်ပြောင်းသွားမယ်တကူတော့ရှိတယ်ကွာမင်းတို့ရဲ့အကူအညီတွေတော့အများကြီးတူတီအနေနဲ့နားခံခဲ့ရစရာအင်းသိပါတယ်ဒါပေမဲ့ဟိုအခုကိစ္စကြီးကိုတီစိတ်ထဲမှာစိုးရိမ်နေတယ်ဘာမှစိုးရိမ်စရာမလိုဘူးငါတို့မှကြီးရဲ့ဦးကြီးဟာအလုပ်တစ်ခုကိုလုပ်ရင်ဘလောက်စိတ်ဆက်သေးကြတယ်ဆိုတော့ငါတို့မှကြီးသိပါတယ်ဒီကိစ္စဦးကြီးဘဝတစ်ခုလုံးနဲ့ပတ်သက်နေတယ်ဒီလုံရဟာဦးကြီးရဲ့အသက်ပဲဦးကြီးရဲ့အသက်ဒီကနေ့ဒီဦးကြီးအသက်ရှင်ရပ်တည်နေတာဒီကိစ္စကြီးလုံးဝအောင်မြင်အောင်အကောင့်ထဲဖော်နိုင်ဖို့ပဲဒင်းသူဒုက္ခမရောက်မချင်းဦးကြီးမကျင်နဲ့နိုင်ဘူးလုံးဝမကျင်နဲ့နိုင်ဘူးအဲ့လေတော့တောင်ကြည့်ပါနဲ့ဦးကြီးရေဦးကြီးဖြစ်စေခြင်းနဲ့ကိစ္စကိုတီတီနေနဲ့အတက်နိုင်ဆုံးယူစားပေးပါမယ်အမြင့်ချင်းမြောင်းနေတူရေသတွေးပင်ရေမျောနေတဲ့တီတီရဲ့ဘဝကိုလူတစ်လုံးသူတစ်လုံးဖြစ်အောင်ပြုစုစောင့်ရှောက်ပေးခဲ့တဲ့ဦးကြီးရဲ့ကျေးဇူးကိုတီတတမမေ့ပါဘူးဦးကြီးရဲ့ဦးကြီးတီတို့နဲ့တူတူလာပြန်နေပါလားဦးကြီးရဲ့နော်နေလို့မဖြစ်ပါဘူးတူမကြီးရဲ့ဦးကြီးငါတူမကြီးစီဦးအခုလိုခဏတဖြုတ်လာတာတောင်မှလုံလာပြီငါတူမကြီးရဲ့သိက္ခာတွေကြာဆင်းကုန်မှာပေါ့ဦးကြီးရဲ့တီတို့အခုလိုနေနိုင်တာလဲဦးကြီးရဲ့အိုးအဲ့လားဒီထက်ပြောမလို့စားမနဲ့တူမကြီးရဲ့ဒီမှာဟိုဦးကြီးသိချင်တာတခုငါတူမကြီးကိုမေ့ရှင်းတယ်ငါတူမကြီးဟာဦးကြီးအားထားနိုင်တဲ့လူတစ်ယောက်ဖြစ်နိုင်ဤမဖြစ်နိုင်ဤအဲ့ဒါကိုပဲဖြေစားမှာဖြေစားမှာတူမကြီးမောင်ထွန်းပြီလားဟုတ်ကဲ့အခုပဲပြရတယ်ဗျာเออพี่เองอสีกันตายมาตั๋วพี่อนาอยู่สัตว์ไอ้หนอเป็ดกูฉีอู้ตองไม่เล่นมึงอ่ะหลุดติหมดลุงาเปล่าท่าอูสัตว์ไอ้หนอเนี่ยปัดเตบีบ้ามาสั่วแผ่หมูไม่ลุ่นเนี่ยน้าเลยล่ะเอาล่ะตั๋วเอ้ยเปลี่ยนปัดเนี่ยปัดเตลุทูจ้าหมูชื่อหนองากูอเมียนซงอจองจาเนาะโอเคตั๋วตั๋วကောဟမ်တခင်မလေးထိတ်တင်တွေးဘာလို့ရှိလို့ပါလဲဟာဦးကြီးကောင်းကလည်းတခင်မလေးတော့မခေါ်ပါနဲ့ထိတ်တင်တွေးလို့ပဲခေါ်ပါအမလေးအမလေးမလေးမလေးမမေကြီးထိတ်တင်ရင်ကြားသွားလို့ရာဇမန်ရှပြီးဦးကြီးကောင်းထောင်းခံရပါဦးမယ်အေးလေဦးကြီးကောင်းမလွန်ဆန်နိုင်လဲထိတ်တင်တွေးလို့ပဲခေါ်တခင်မလေးလို့တော့မခေါ်နဲ့ကောင်းပါပြီတခင်မအဲထိတ်တင်တွေးဒါနဲ့အကိုတော့အမဲပြစ်ထွက်တဲ့နေရာလွယ်ပြီမနေ့တိုင်းလမ်းလျှောက်တယ်ဆိုတာထိတ်တင်တွေးသိလားနဲ့တင်ထွေစိုင်းအင်းတော့အတွင်းကအပြင်ကိုမထွက်ရဘူးလို့ဘွားတော့မိန်ထားတာကိုဖီစာညင်လို့လားမိတော်ကြီးထိတ်တင်ညင်ဘယ်သွားတယ်ဆိုတာဘာဖြစ်တော့မရဟုတ်ဟုတ်မတွေ့လို့မင်းမိတာကဘွားတော်ကြီးဘွားတော်ကိုမှုသားပြောနေတာလားမိတော်ကြီးမရှိခိုက်မကြံစည်အပ်တာကိုကြံစည်နေတယ်ဆိုတာဘွားတော်ကြီးရိုက်မိတယ်လာအခုစိုင်းတော်ရဲ့ဝင်မိမမမေစံအိမ်တော်ရဲ့အဝင်ထွက်ဝင်တကားတွေလုံခြုံထားပါမမေကြီးအလိုတော်ကြအတိုင်းဖြစ်ရပါစေမယ်သခင်ကလေးပြီးပြီမလားဘာလဲမေခုလိုကြည်ငူးစရာကောင်းတဲ့နေရာလေးမှာနားရှောင်ရတော့သခင်မလေးရင်ထဲမှာဘယ်လိုခံစားရလဲဒီလိုဖက်နဲ့ပြောလိုက်ပါလိမ့်မယ်ဒီနဲ့တော့ဖက်ဖက်လည်းဆက်ဆောင်ပါဦးဒီမှာတိတ်တယ်ဆက်ဆောင်မှုဒီဟု
เมื่อตีนู่นลูกตามมาลูกตาดีด้วยแล้วตอนนั้นล็อกก็เจ้าเกิดอาสามพบเลยแต่เข้ามาเรื่องนี้เนี่ยเด็กมูนี่ด้วยน่าจะสวยชิ่งเมื่อตีตัวเส้นใจลายนะตีดีมาไปเฮดีมาสั่งอ่ะนักกูชินจะมาเข้ามาเรื่องนี้เนี่ยเด็กมูนี่ด้วยยาซาดิ้งเส้นใจลายนะเชียร์เราเชียร์เอาไหมเฮดีมาเจ้าหล่ะโอ้พี่อะไร ดาเนี่ยดีจริงเปล่าไหมฮะนี่ไหมพ่อเนี่ยมาดาลูมาดาลูลิมซูเนี่ยนะฮาลีนี่มาดีไหมมาดีลาบโยนอะไรโชคเสียมากกว่าอันนี้ต้องทอดตอนนั้น你也是没得能没得表你啊，咋嘞？不行不咯，你不行又没好，你不行又没好，你面哪里钱哪里有？你钱哪里？你们不是人家一把吗？ 啊！我不想录吧，我不想录那那老鬼话，你不还不把我？啊！叫他们听了没？我不想录吧，你要叫他吧，你别他妈！啊！叫他们听了，孩子们，你都说卖钱嘛，老哥？嗯？你在吗？听电影说的就够卖钱的了，不？看下八公，哈哈，一一接接表演。 那是的嘛，哎，人家人家是干的，表面受人，你妈呀啥？太点人手的毛用哦，都把人家啥子带的个，没人来了，表你哪来？哪来的呀？没有，可没有说不了，哪来？就是他那。 你老你太白捡你了，有嘛的个，就不到听，就没看那一幕，就都个明面的，没有那的边。哈哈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 哈
ထိပ်ပါနဲ့။အမမထိပ်ပါနဲ့။ကောင်းချက်တည်ရုပ်။ချက်တည်ရုပ်တယ်။ဟာချက်တည်ရုပ်တာကငါမဟုတ်ဘူး။မင်းဘယ်နဲ့ကွာစိတ်မနှံ့တဲ့ဒုက္ခတဲ့တယောက်ကိုတုံးလဲပလိုက်တာ။ဘယ်သူလိုရက်စက်တာပဲ။ဟဲ့ဒီမှာဒီနေရာမှာမင်းအမေမင်းနှမမင်းမျိုးတွေဆိုရင်မင်းဒီလိုပဲလုပ်မှာလားခမည်းစကားတွေကိုရက်တန်းရက်ရင်ကောင်းမယ်ကျုပ်လိုယာစသွေးနွယ်ဝင်တယောက်နဲ့ဒီမိန်းမကြီးမျိုးနဲ့လုံးဝနိုင်စရာမလိုဘူးဟာယာစသွေးဘာလို့ဝယာစသွေးဆိုတာငါချားဘူးတဲ့သွေးတွေကတော့တိတ်ဆန်းဒါကြောင့်ခမည်းတို့ဒီဘဝမျိုးရောက်နေတာယာစသွေးဆိုတာ
မြင့်မြတ်တဲ့မင်းမျိုးမင်းတို့ရဆင်းသက်လာတာကိုပြောတာဗျာမြင့်မြတ်တဲ့မင်းမျိုးမင်းတို့ကဆင်းသက်လာရာဇတ်အဲ့ဒီဆင်းသက်လာတာတွေရောပါရီပါရီလူတွေလူတွေဟုတ်ပါတယ်လူတွေပါမင်းမပြောတတ်ပါဘူးမင်းမပြောတတ်ပါဘူးထိတ်တင်ညိတ်ရာဇတ်တွေလူသူ့ဘာရာဇာတိတ်တိလူစိတ်ဒဇဝေဒနာရှင်မဲတော့လူပဲလူတွေပါဒီမှာမင်းမဘာတွေများထူးခြားတာတွေပါလာလို့လေတိတ်တိကိုပြစမ်းပါတိတ်စမ်းပြတိတ်စမ်းပြခမရယူကြီးအယူကြီးဟုတ်တယ်ဟုတ်တယ်ဟိုလောကကြီးမှာဟိုပုထုဇဉ်တော့ဥမာတကောတဲ့လူတွေကအယူတွေပဲဒီမှာတိတ်တိတတ်တာယူထိတ်တင်ညိတ်ဘဝင်မြင့်နေတဲ့အတ္တယူဟဲ့ဒီလောက်ထီတော်မပြောပါနဲ့မဲဆုံးညီဘာမှမမပြောနဲ့တိတ်တိတ်နေစားจิมมิ้งงาနောက်ဆုံးတစ်ခုပြောမယ်ဘလောက်ပဲမြင့်မြတ်ပါတယ်ဆိုတဲ့အမျိုးအနွယ်ပဲဖြစ်ဖြစ်နောက်ဆုံးတော့တိတ်တိလက်ထဲရောက်ရတာပဲတိတ်တိလက်ထဲရောက်ရတာပဲတိတ်တိကသူ့ဘာရစာကြီးလေကကကကရောက်နေတာကြားပြီလားယင်ထွေလဲဘွားတော်အေးအေးချင်းထွက်လာခဲ့တာမနေ့ကထွေကိုကောင်းကျော်လာပြောတယ်မလားပြောလို့လဲအခုလို့ထွက်လာတာပေါ့ကကရဲ့ထွေဟိုရှေ့ရှိဘူးတွေသိပြောမနေနဲ့တော့ကွာကိုကိုနဲ့တခါလေးလိုက်ခဲ့တော့နောက်တွေ့နော်ဟုတ်ကွာကုံဆုံးခဲ့ပြီဖြစ်တဲ့ဗရေတရစ်မှိုင်းမိနေတဲ့ထွေးတို့ရဲ့အနွယ်တော်တွေကိုအပီးပိုင်စွန့်လွတ်လိုက်ပါတော့ထွေးရဲ့ထွေးကိုကိုနဲ့တခါလေးလိုက်ခဲ့တော့နော်နော်ဟေးထွေးနင်းကိုနင်းတိတ်လေလာပြီးထင်းနေတာဟမ်ကိုတော်ထွေးတော့ချစ်ချင်မခွဲပါနဲ့ကိုတော်ရေတိတ်စမ်းနင်းစကားမရှိနဲ့ငါကွန်ငါထွန်你干嘛？နော်နေမို့လို့ရွှေကုံမျိုးကုံမထဒီကြောမွန်းနဲ့ကိုကောက်ကောက်ပေါင်လိုက်ကိုကြံစီတယ်နေငါဘယ်လိုတရားပြပြမရတော့ဘူးလားပြထွေးရမရတော့ဘူးလားအခုအချိန်မှာတရားမရမှာတွေးဖို့ဘူးဘာလို့လဲအခုတော့မှဘာပြောလဲပြထွေးဟမ်ဟောဒေါ်လာတင်ဒေါ်လာတင်မလို့ရေချိန်စမ်းပါလေဘာလို့ချိန်စမ်းပါလေ
ာစမတ်တက်နေတဲ့အကိုရောမအသိနှလုံးမရှိတာမင်းဆိုရင်မင်းမျိုးဆိုတဲ့အတ္တမာနတွေပေါလွှမ်းနေတဲ့အုံနောက်နဲ့အရာရောသုံးပြနေတာတိတ်ဆိတ်မိဆိုနေဘာမှဝေဖန်စရာမလိုဘူးနေအုံနောက်တေးတေးလေးထဲမှာဟိုကောင်းရဲ့တွေ့ထီမှုပျော်ကားတွေပုကတ်နေပြီမလားဟမ်မိထွေးငါရှင်းရှင်းပဲပြောမယ်နောက်တစ်ခါအဲ့ဒီကြုံဝဲကောင်နဲ့တက်ပြီးပတ်သက်လို့ရတော့အဲ့ဒီကောင်နဲ့မကောင်းနေတော့တက်ပြင်းမယ်တက်ပြင်းမှာအကူတော့ကိုတက်ပြင်းလိုက်ပါထွေးအောင်ပန်ဒီနဲ့နဲ့မေလိုချိုးချိုးရင်များမလားနဲ့အမေထိတ်တင်ဖြူတော့ရတယ်ဘာမောက်တဲ့စရေရင်မောင်းတဲ့ကြိတ်ငါခွဲခဲ့ရပြီရာဇာသွေးပါတဲ့နဲ့ဖာခမဲတော့မောင်မောင်လေးနဲ့လက်ဆက်ပြီးနင်တို့မောင်နှမမြောက်ကိုရာဇာသွေးပြီးပြီးမြင်းမြင်းမြတ်မြတ်ငါပွဲတယ်အတင်းဆောင်မခံနိုင်ဘူးဒါထိတ်တင်ရှင်ရဲ့နောက်ဆုံးစကားပဲဘွားတော်တို့ရဲ့ကျင်းမြောင်းလာတဲ့ပရိသတ်တက်ကပါတဲ့ကတံဘက်ပေးထားတဲ့စရောက်တယောက်ဖြစ်ထွေးမနေနိုင်ဘူးအခေါ်တော့ကုံဆုံးနေတဲ့ပရိသတ်တွေစနစ်ကိုဘာလို့ပြန်ပြီးအသက်သွင်းကြည့်နေရတာလဲရှင်းတတ်လာမှလည်းမဟုတ်တော့ပါဘူးမိထွေးခုနကပြောတဲ့စကားမျိုးနောက်တစ်ပတ်တောင်းမှမပြောနဲ့ဒီတစ်ခါနောက်ဆုံးပြစ်ပါစေဘတူရီကကုံဆုံးတယ်လို့ပဲပြောပြောငါဘဝမှာဘတော့မှမကုံဆုံးဘူးအမြဲတမ်းရှင်တန်နေမှာပဲယာဇအသွေးမှာယာဇမန်ဆိုတာရှိတယ်ငါနာမည်ထိတ်တင်ညင ငါဆိုင်အိမ်တော်ဝင်းကျင်ကိုကြည့်ပြီးကြောက်နေတာလားအာမကြောက်စမ်းပါနဲ့ကွာသူတို့ကရုံနဲ့နန်းကွဲ့နေပြီးသားတွေပါကွာအေးအေးမင်းကြောက်ရမှာရုံနဲ့နန်းတွဲနေတဲ့လူတွေကွာဟုတ်ကြောက်ဒီဘယ်လိုရောက်လာတာလဲငါကိုယ်တိုင်ဒုန်းနဲ့ရိုက်ပြီးခေါ်လာခဲ့ရတာလေကွာဗျာမပြန်နဲ့လေကွာမင်းကငါအဲ့ဒီလိုမလုပ်ခဲ့ရင်မင်းဟိုကောင်ကြီးလက်ချက်မိသွားမှာပဲအေးအဲ့ဒီလိုမဟုတ်ရင်လည်းမင်းရဲလက်ကိုအားခံမှာအမင်းကလူခိုးဖို့ကြံနေတဲ့ကောင်ကိုခင်ဗျားဘယ်လိုလုပ်သည်လဲကျွန်တော်မကင်နဲ့ဗျာတရားကြပါတယ်ကွာတရားကြပါတယ်မင်းကငါ့ကိုသူ့ဘာရစာကြီးဆိုပြီးကျုံနေပေါ့ဟုတ်လားအေးမင်းကိုလေမင်းအင်မတန်ချစ်လာပါတယ်ဆိုတဲ့ကုံမလေးရဲ့မြင့်မြတ်လာပါတယ်ဆိုတဲ့အမျိုးအနွယ်လေးကျုံနေဟိုတခါတော့ကလေဟိုမင်းကိုငါတို့မျက်စိရှိပါကုံမလေးအကိုကမတမယာတွေပြောပြီးတော့သူ့ညီမသူဆွဲကော်သွားတယ်အဲ့ဒါကိုမင်းကဟိုအကြံဖန်လုပ်ပြီးတော့ကောင်မလေးနဲ့မတွေ့တွေ့အောင်တွေ့တယ်အပယုတ်ပြည့်ပြည့်မင်းထွက်ပြေးလာမင်းကိုငါရိုက်ခဲ့မိတဲ့အတွက်ဘာကိုခွင့်လွှတ်ပါ့ခင်ဗျာသူ့ဘာရာစာဆိုရင်အတွေ့ခေါ်တော့တော်တော်ကောင်းသားပဲဗျာဟာသူ့ဘာရာစာလည်းလူပဲမင်းတို့လိုပဲထမင်းစားနေတာပဲအတူမှလည်းအုံနှောက်ရှိတယ်အုံနှောက်ရှိတယ်လေအခုနေအချိန်ခါမျိုးမှာမင်းကငါ့ကိုနေရာချင်းလဲရအောင်လို့ပြောနေတော့ငါမလဲနိုင်မလဲနိုင်ဘူးဘာဖြစ်လို့လဲဆိုတော့ငါတို့လိုနေရာမျိုးကတော်ယုံတန်ယုံအရေးအချင်းမျိုးနဲ့မရနိုင်မရနိုင်အေးဒါတွေပြောနေလို့လေမင်းနားလည်မှာမဟုတ်ပါဘူးကွာဒီမှာမင်းရှေ့ဆက်ပြီးဘာလုပ်မလဲဆိုတာစဉ်းစားကျွန်တော်ကတော့အဲ့ဒီအတိုင်းဝိုင်းကိုမကျင်နဲ့ဘူးဗျာအဲမကျင်နဲ့ဘူးဆိုတဲ့စကားက
လက်စားချေမှုရဲ့အစပဲလက်စားချေမှုရဲ့အစပဲအဲတူညီတဲ့တုံ့ပြန်မှုမျိုးပေးဖို့ဆိုတာကတော့အချိန်အခါနဲ့အခွင့်အလမ်းကိုစောင့်ရမယ်ဟဲ့လားမင်းမြဲမြဲပါတယ်ကျုပ်ကိုအခုလိုပြောပြတာကျေးဇူးတင်တယ်ဗျာကျုပ်သွားတော့မယ်နော်အော်ဟေးဒီမှာမင်းငါပြောတာဒီမမေ့နဲ့နော်ဒီတငဲ့ဖြစ်ရကလည်းငါဖြစ်ခဲ့တယ်ဖြစ်ရမျိုးပါလားကိုဟင်မဟင်ဖြူလေမမောင်လေးဆိုတဲ့လူနဲ့မေမေတို့ကလက်ဆက်ပေးဖို့စီစဉ်နေကြပြီဒါဆိုလို့ရှိရင်ဖြူကိုရင်မောင်တော့ကိုအများဆုံးလိုက်ခဲ့တော့ကွာရှင်ဖြူဘွားနဲ့ကိုရင်မောင်ဘွားကမိုးနဲ့မြည်လို့ကွာချားနေဖြူတို့ကရွှေကုံမြို့ကုံဒနာကုံဟိုအရာရာပြေဝနေတယ်ကိုရင်မောင်ကအညတရလူတန်းစားတဲ့ကစီရီပြီးတော့ဖြူမေမေကသူတို့မင်းသားကြီးရဲ့အနွဲဆိုပြီးရစမန်တက်နေတာမဖြစ်ပါဘူးဖြူရဲ့ကိုရင်မောင်ပြောတယ်အခုကိုရင်မောင်နဲ့တခါတည်းလိုက်ခဲ့နော်ဖြူဖြူစဉ်းစားပြတဲ့ဦးကိုရင်မောင်ရဲ့ပြုံးစားကြီးဆိုတော့ဟိုဖြူရတယ်ကွာဒီလိုလားချိန်ဆွနေကိုရင်မောင်ကလည်းဖြူကဝေးရမှာမထူးပါဘူးဖြူရဲ့လိုက်ခဲ့ပါလုံးဖြူလားထိတ်တည်ဖြူမမမိုင်မဲတော့လေတမီးတော့ဝဲကျင်နဲ့ခွေပြားပုံတွိုးကျင်နဲ့ပေါ့လေလာစားဒီကိုမမမမကိုရှင်းပြပေးစေဦးမမဘာမှရှင်းပြနေစရာမလိုဘာမဟုတ်တဲ့ကြောမွဲစရေကိုမှကြိတ်ရတယ်လို့ရာဇဝင်ရိုက်လိုက်လေအေးအဲ့ဒီမှာမင်းကငါသမီးနဲ့တူလို့တန်လို့လာအနှုတ်လက်နဲ့ရွှေခွက်ကိုလာနိုင်တယ်ဒီမှာတော့မြင့်မြတ်တဲ့အနွယ်ဆိုပြီးဘာဖြစ်လို့ဒီလောက်တော့ရင်သီးရိုင်းပြတဲ့စကားတွေသုံးနေရတာဘဝင်လေဟပ်ပြီးယူသွားပါဦးမယ်ဗျာဟဲ့တဲ့ငယ်မင်းတော်တော့မရိုင်းပါလားငါကျွန်တော်ဘလို့ကြောင်လဲ။အမေ။မေမေကျောင်းကထားကြည့်အောင်မေ။အာ။အမေ။မေထားကြည့်နေပေါ့တော့။ကျောင်းကလည်းအမေတေပါဖြစ်လေ။ကျောင်းကလင်းယူမှာတော့အမေပေတော့လေယူမယ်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 မေတုံးမေတုံးအမေကဒီမောင်ကဆုံးအခုတော့စိတ်ယောဂတယ်လေးဖြစ်နေပါပေါ့လားမင်းမတမာသူလေးနဲ့တွေ့ပြီးတနေ့ဒုက္ခတွေ့အောင်မယ်ဒုက္ခတွေ့အောင်မယ်မာလေးကြောင့်ရောမောင်ကြီးမောင်ကြီးမောင်ကြီးနေသားတယ်လို့နေပါကိုကြီးနေသားတယ်လို့နေပါကျွန်တော်အခုဘယ်ကိုရောက်နေတာလဲဗျာမောင်ကြီးကိုလူတစုကဒီမှာလာပြစ်သွားတာမောင်ရင်အခုရောက်နေတဲ့နေရာဟာလေလောဘဒေါသမောဟတရားတွေချုပ်ငြိမ်းတဲ့နေရာပါပဲ။အာကျွန်တော်မျက်လုံးတစ်ဖက်ကကိုက်လိုက်တာဗျာ။ရောက်ကိုကိုက်နေတော့။မောင်ရင်ရဲ့မျက်လုံးတစ်ဖက်ကလောကကြီးကိုကြည့်လို့မရလို့အပြည့်အပိုင်အနားယူထားပြီးကွယ်။ဒုက္ခပါဗျာ။မဒုက္ခနဲ့မောင်ရင်မဒုက္ခနဲ့မမြဲတဲ့အနိစ္စသဘောတရားတွေပဲ။အခုလည်းပဲမောင်ရင်ကိုကျုပ်ကပြုစုဆောင်ရှောက်ထားတာ။ကျေးဇူးတင်ပါလေ။ကျေးဇူးတင်လိုက်တာ။တက်တာလူနေပါကွယ်။နောက်နေဆုတ်လိုက်။ဟုတ်ပြီလူ။တက်တာလူနေ။မိတာမိတာ။မောင်ရင်ကျေးဇူးတင်ရမှာကကျုပ်ကိုမဟုတ်ဘူး။လူသေးကောင်တွေကိုကျေးဇူးတင်ရမှာ။ဟုတ်ကဲ့လေ။သူတို့ကကျုပ်ကိုပစံနေလဲပေးတယ်။အဝိစားတွေလည်းပေးတယ်။စားစရာတွေလည်းပေးတယ်။
จ้าก็เลยตัวรู้ก้องก้มมองพยายามจะจูบไปอะไรเอร่าจะมองยังหัวเจ้าก็พิสูจน์ไหนนะเดียวเนี่ยเดียวเอ็งยังไม่ยังแต่พอเดียวยังพยายามหลังเจสุพิสูจน์ถ้าพอถ้าสุคือมีอะไรตู้บ้ายาซาลีย่าตู้บ้ายาซามองยังยังนี่ละก็ตีนยังกูตีนยังกูเอาเด้อตีนยังกูเอาเด้อมาเจ้ามาเนี่ยบ้ามามาเจ้าเนี่ยตีพี่ตาดูดีอะมองยังกูไม่รู้มาดุขามาปีนไหนเนาะบ้ากูเว้ยมองยังเล่นตัวนี้ดีเนี่ยกูไม่รู้ว่ามันตุยยาวยามาเบ้กูรอมองยังกันเล่นอะไรขี้บ่เอาเด้อหมดละนี่ซ้ำเอามองยังเอ๋อเพี้ยเพี้ยเจ้าอย่าลีดูจุดดีเอาเปลี่ยนซ้ำเอาแม่ไม่ได้ยาวแม่รู้ว่าเราไม่ได้ยาวบ้ามาตียาละแม่บ้ามาตียาละติงกี้ช่วยกวนเนี่ยไทยดันเนี่ยเช่นเดียวเมนูเอ๋อสีด้วยช่วยปวดเฮียเซย์อยู่ละแม่มาตียาบุละตบีละแม่สมาร์เรจ้าสุดโต๊ะไปแล้วนี่ละลุงไงนี่ตบหัวชิงกันนะอะเจ๊ชิลาแม่ใช่ๆใช่บ้ามาหอกแกชวยไม่ชิเหมียวไม่ชิเอาจ้าญาติปากโกไจ้ตาปิ๊ดชิล่ะพอดีแม่ตะมี้รอแม่นับซ้องเปาะแม่แม่เมรุเนี่ยยาซะต้วยยิ้นดูแล้วมองๆเลี้เนี่ยตะมี้โหเล็ดซับไปมั้ยชิแม่เมรุเนี่ยอสินเสร็จทิ้งติ้งลาเก้ยาซะမျိုးหน่วยอยู่อเป็ดซี้ไม่คันไหนมุด่าเว้ยမောင်ရင်ကအတွေးခေါ်ညံဖင်းပြီးမာမာနာတက်ကြွနေတဲ့လူအန္တရာကြောင့်ဒုက္ခဖြစ်ခဲ့တာကို လူတွေလူလောကကြီးမှာဖြစ်ပြက်ပြုပြင်နေတယ်ဆိုတာကိုဘာမှလည်းနားမလည်ကြပါလားကဲပါလီပြီးခဲ့တာတွေလည်းပြီးခဲ့ပြီပေါ့ဒါနဲ့မောင်ရင်ကရှေ့ဘာဆက်လုပ်မယ်လို့စိတ်ကူးတယ်จุดีหลุดุขิตะอะผิดเนหลุร้อเรโหเปียไม่ทั้วจินตูรู้จุสိတ်นาเลยเอริสိတ်นาเลยสุดาเลซ้าฉีจินเยมาติกาเบมาติกาสุรนิดาเนสากูย่องจุบาลงอ่ะมะမောင်ရင်ကကေဂျီရဲ့နေမက်ထရစ်တက်ဖြည့်နေတာကိုဒီလိုမရဘူးလေဒီလိုမရဘူးမောင်ရင်ရင်ထဲမှာနှစ်လာကြီးကြာမြင့်စွာမမျိုးသိမ့်နိုင်တော့ဘူးမကိန်းအောင်နိုင်တော့ဘူးမဖြောက်ဖြက်နိုင်ဘူးဆိုမှမောင်ရင်ပြောတဲ့နှိဒန်းတဲ့စာကူကိုရောက်ရမှာကိုจุ่มเหม็ดลงตะเพ็ดตะตัดลงไม่เหมียวหรอกหม่อล่ะจุ่มเตะตั้วได้อธิพอดีเย็นแน่มาด่าจี้เนี่ยหรอมาบ่เปียมองเห็นเดี๋ยวเราฐานะดิเปลี่ยนปะนี่เองเนี่ยนีลันไปหรอกเอ้อล่ะก็တော့ตุบะยาซาหมองจี้เนี่ยฟอร์มูลาอะติเป้တငွေငွေလောင်ကျွားနေတာကိုတစိမ့်စိမ့်ကြည့်ပြီးဟုံးငနဲ့ပောက်ကွဲသွားတယ်ဟာတိုက်ရေရမယ်နှီးပဲကွာအေးတဖြည်းဖြည်းတင်ပြီတဖြည်းဖြည်းဒါနဲ့မောင်ရဲ့နာမည်အပြည့်အစုံပြောစမ်းပါဦးရင်မောင်ရင်မောင်ဆိုရင်မင်းဘဝနေတထောင်လို့ပူနေအောင်ပါပဲအဲ့ဒီတော့မင်းကိုနာမည်ပြောင်းပေးရမယ်အရာရာတိုင်းကိုပြီးမြောက်နိုင်တာဗါလေတိတ်တိတိတ်တိမောင်ရဲ့နာမည်တိတ်တိချိတ်တော်ပြီချိတ်တော်ပြီအမေတုံချိတ်တော်ပြီမေတုံချိတ်တော်ပြီအရင်ကိုချိတ်တော်ပြီချိတ်တော်ပြီချိတ်တော်ပြီတွေ့လားစိတ်မနာနဲ့မေတုံထောက်ခံသွားပြီဒီနေ့အစားပြီးမင်းနာမည်သိတ္တိသိတ္တိသိတ္တိဆရာကြီးပေးခဲ့တဲ့သိတ္တိဆိုတဲ့နာမည်နဲ့လိုက်အောင်ရ
ရင်ထဲက나ကြီးမှုတွေကိုပြီးဆုံးတဲ့အထိအောင်မြင်အောင်တပည့်ကြီးဆောင်ရွက်သွားပါမယ်လို့ထပ်ဆင့်ကတိပေးပါလေဆရာကြီးအခင်မလေးတို့ညီမြတ်တယ်ဘူးနဲ့တွေ့အနာကဆိုလို့ရှိရမယ်ဖြစ်တကစမ်းကြည့်လိုက်လားလီရီမှာဗဟေရီမဆန်ရအောင်အနက်ကိုရှင်းစမ်းမအောင်ခင်မလေးတို့ကမလာစရာရာသာပြီးမူးသက်နေတယ်ချင်အောင်ရှာရအောင်ဘယ်ချင်ပြောရလားဘူးဘူးကလေးချိန်တော့တန်လိုက်တော့လီရီကနားချက်ပါတယ်တီရီမာလာဆိုတဲ့မိန်းကလေးရဲ့နှုတ်ဖြားခွန်းချွေလိုက်တဲ့စကားတွေဟာထီးဟန်နန်းဟန်သိပ်ဆံ့ပါလားသူဘသူလဲဘယ်အမျိုးຫນွယ်ရလဲငါတည်ကျင်လိုက်တာမေတ္တီရေအစရကဒီကိုရောက်နေတာပြောရောပေါ့ဒီလိုဖြစ်မယ်မှဘယ်သိပါမလဲကိုရင်ကွရဲ့ကိုရင်ကွဘယ်မှာအမှုတော်ချမ်းနေလဲထိတ်တင်ကြီးကိုတော်လေးတို့ရဲ့စိုင်းတော်ကြီးမှာဘောဟာမေတ္တီရောတခင်မလေးတီတီမာလာစီတီတီမာလာတီတီမာလာတခင်မလေးကဘယ်မျိုးຫນွယ်ရလဲအောင်ကွသူကဘယ်သူလဲမင်းရင်းဆူရောက်နေပါကိုတော်လေးနာမည်ကမဲတင်တယ်တီရီမာလာတခင်မလေးရှိမှာအမှုထမ်းပါလေတီရီမာလာမဲတင်ရေတီရီမာလာတို့ဆိုင်အိမ်ကိုပြန်ကြဆုပ်ကွယ်ဟဲ့မဲတင်တကယ်မလေးဝင်မလေးဘူးဆိုရင်မက်ဒီနိုဆူခဏလို့ကြွလှမ်းခဲ့ပါဘာလို့ညအရေးချောင်းကြီးနေဖြစ်နေလို့လဲမက်ဒင်ရဲ့မက်ဒင်ရဲ့ကိုစားငကွန့်ကိုပြောဝင်ပြီပါတကယ်မလေးမြင့်မြတ်တဲ့အနေဝင်ချင်းအဆွေခင်မွန်းဖြစ်စီရင်မိဆက်ပေးနေလို့ပါငကွန့်ရဲ့ကိုတော်လေးအမကြီးကထိတ်တင်ငင်းလို့တွင်ပါလေတို့မင်းသားကြီးရဲ့အလွယ်တော်တွေပါထိတ်တင်ငင်းနှမရဲ့အမိနာမတီရီမာလာပါတခင်မလေးတီရီမာလာဟာလေသူ့ဓမ္မမင်းသားကြီးရဲ့အလွယ်တော်တစ်ပါးပါကိုတော်လေပန်းလေးတစ်ပွင့်လို့တင့်တယ်တဲ့အစင်းရှိရဲ့နှမတီရီမာလာနဲ့တည်ကျွမ်းခွင့်ရတာဝမ်းသာလှပါလေခန့်ညားထဲဝါတဲ့အတွင်နဲ့ပြည့်စုံတဲ့မောင်ကြီးနဲ့တည်ကျွမ်းခင်မင်ခွင့်ရတာနှမအနေနဲ့ဂုဏ်ယူမိပါတယ်ဒီနေ့ဟာအလွန်မြင့်မြတ်တဲ့အနွယ်တော်နှစ်ပါးတည်ကျွမ်းတဲ့နေ့တည်းဆိုတော့အလွန်ထူးမြတ်တဲ့ရက်တည်းပဲမေတ္တရဲ့ဟုတ်ပါကိုရင်ကွန့်ရေဟုတ်ပါကိုရော်လေးထိတ်တည်ငြိမ့်နဲ့တခင်မလေးတီတီမာလာတို့တွေ့ဆုံရဟောရီနေကလေးကိုမေတ္တရဲ့ရင်ထဲမှာကပြီတောင်ထိုးထားလိုက်ခြင်းလေးပဲတီဟန်နဟန်အိန္ဒြေတိတ်ခါနဲ့ပြည်စုံမိမမြတ်တူအတွင်ကိုစောင်းနေတယ်ဟောရီယာနမတော်ရဲ့အလှောင်မှတ်တမ်းတင်ပြရစီလို့ခွင့်ပန်ခြင်းပါတယ်တီမာလာခွင့်ပြုပါတယ်မောင်ကြီးပေါ်နေမို့မိတော်ကြီးအာယုံဆူဆိုက်ပြီးကြည်နေရတာလေဘွားတော်ကြီးကိုပေးစားမိတော်ကြီးဒီမင်းကလေးကဘယ်အမျိုးຫນွယ်ရလဲမိတော်ကြီးနဲ့ဘလို့ပတ်သက်နေတယ်ဟုတ်သူ့နာမည်ကတီရီမာလာလို့ခေါ်ပါတယ်ဘွားတော်သူ့တို့မှာကိုတော်ကြီးရဲ့အမျိုးຫນွယ်တွေပါ
ตุรมากูรอยี่อมโยนเวตุรมากูรอยี่อมโยนเนาะเฮาละมีรอยี่เฮาป่ะเลยบัวรอดีแมงคลีอ่ะแหละมีรอรู้รู้เวยาซะต้วยป่ะเลยอนวยวนเตี่ยวป่ะดียาซะต้วยป่ะเลยแมงคลีเนี่ยมีรอยี่รู้บะโลสงซี้แกตะเลยสู่ราบัวรอยู่เล่นซ้ํามาอ๋อมีรอยี่แหละดีโลบัวรอมีรอมันเนี่ยซอๆลั้นชอกถั่วยี่ ဒီမင်းကလေးနဲ့စုံစည်းခဲ့ပါတယ်။တိကျွမ်းခင်မင်နာတော့မကြသေးပါဘူးဘွားတော်။ဒီတပ်ပုံကိုလည်းခွင့်တောင်းပြီးမိတော်ရိုက်ယူခဲ့တာပါ။ရာဇသွေးစစ်စစ်ဟုတ်တယ်နော်မိတော်ကြီး။ဟုတ်ပါတယ်ဘွားတော်။ဟုတ်ပါတယ်။သူမှာတီဟန်နန်းဟန်အပြည့်အဝရှိနေပါတယ်။ရာဇအင်ဒရီရှိတယ်။မိမမြတ်တူတရံကိုလည်းစောင်းနေပါတယ်။နောက်ပြီး ဘွားတော်တို့လိုဝင့်ထယ်နေတဲ့မမာနဂုံသိက္ခာကိုထိမ့်သိမ်းစောက်ရှောက်တဲ့အတွင်လည်းပေါ်နေပါတယ်။နှုတ်ဖြားကလည်းထီတုံနန်းသုံးစကားတွေနဲ့စီရင်းနေပါတယ်ဘွားတော်။ဒါတွေဟာရာဇသွေးတို့မှာရှိတဲ့ရှိအပ်တဲ့အကြောင်းအရာအချက်လက်တွေပဲမဟုတ်ဘူးလားဘွားတော်။ဟုတ်ပါပြီတော်ကြီးရဲ့ဟုတ်ပါ။သူလေးကိုမြင်ကြရဲ့ จัตติเมงคลาเนี่ยปี่ส่งเลยสู่ราบ้าတော်ကြီးရိတ်မိပါတယ်မီးတော်ကြီးရဲ့อืมဘွားတော်ကြီးရဲ့မျက်စိရှိမှာသူကလေးကိုတွေ့ကြည့်မြင်ကြံစမ်းပါပြီမီးတော်ကြီးရဲ့ဟောဒီစိုင်းအင်တော်ရင်းကိုဖိတ်ခေါ်လို့မရဘူးလားမီးတော်ကြီးရာဇသွေးဆိုတဲ့အချက်တစ်ခုတည်းနဲ့သူနောက်ကိုရအကြောင်းအရာတွေဘာမှမသိပဲဖိတ်ကြားနေရလားဘွားတော်ထွေးထွေးရာဇသွေးဟာတာမန်သွေးတဲ့တော့ပုံပြီးအချိန်မရှိ ထိတ်တင်ငင်းဆိုတဲ့ငါတလောက်လူခဲခမညံ့ဘူးမိထွေးဒီပုံထဲကမင်းကလေးဟာယာဇသွေးပါတဲ့အနွယ်တော်မို့လို့ဘွားတော်ကြီးကိုယ်တိုင်မိတော်ကိုဖိတ်ကြားခိုင်းတာဒီစာအိမ်ကြီးရဲ့မူမှာလဲယာဇသွေးနှောတဲ့မင်းကလေးလိုအပ်နေပြီဒါဘွားတော်ကြီးထိတ်တင်ရှင်ရဲ့ဆန္ဒအမှန်ပဲ ตะเคมาลีดีเนี่ยนี่จ่อลงมีตั้วขึ้นมาปิ๊บอ่ะตะเคมาเล่ไปลาขอมเนี่ยแท้จริงถ้วยอ่ะแท้จริงถ้วยเว้ยดีสันเอ็งดอเนี่ยอเปียไม่ถั่วหยอดสวยน้าเลยโกดอเล่ไถ่จริงเนี่ยไม่หมูเปล่าอ่ะนะก้นก็ขึ้นลงมากกก้นไม่มากอโกดอเนี่ยตีจ้วงแก่เนี่ยตีริมาลาสู่แล้วแมงคลีหามหาสีมหาต้วยอเสร็จสู่แล้วหุบล่ะหุบหุบไป သူ့မှာမင်းသားကြီးရဲ့အနွယ်တော်လည်းဖြစ်ပါတယ်အနွယ်တော်ဖြစ်တယ်ဆိုတာဘလို့အထောက်အထားအခိုင်လို့ရှိလဲသူ့ရဲ့ဆက်အိမ်တော်တဲကိုကအကိုတော်နဲ့တူရောက်ဘူးလားပြောလေကိုကငကွန့်တို့ကထားရနေရတဲ့ဘဝပါကိုတော်လေးကိစ္စနဲ့ပတ်သက်ပြီးပြောပိုင်မှုမရှိပါဘူးအနွယ်တော်အစ်ဖြစ်ကြောင်းသာမှန်ကန်ပါတယ်လို့ပြောပေးရစီမင်းကလည်းကွာမင်းစရာရှာလို့ဒီနေရာမှာလာမေးရတယ် ไม่เอาเลยกว่าเมียเสียช้าหลุดีเนี่ยมาลาไม่ได้ใส่แท้มาตั้งหมอกป่ะอืมไม่รู้ไอ้ตัวสกาเมียได้ก่อนนี่ลาซะมาเฮ้ยนี่ไม่มาจ้ะเนี่ยตาไม่ต้องหลุดโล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 
Moyli, tadi si babian la lupa le. Cau bahasa lu am le sura lamira. Le sata do moyi ga, tu ba ya za si ga acanya la tau na bo. Cau gua makan ni biar. Zakah biar. Cau bahasa lu am le sura biar. Moyi amila midi de, mai cau ile si de lu le, sendang kue di. Jabare, jabare. Tadi tu aku lulus jabare, biar, aku lulus jabare. Mau ingat, aku cuci otak. Tapi yang tu, baca jadi, balut jadi, beo tua jadi surat tita ye. Tadi tu cenderung aku pergi dulu. Cenderung kahne aku elan surat. Ya, tidak mau ingat aku, tadi caca
atongcha, dabe, tuaro, tuaro lagi kuah. Meso, ni apa sih dah? Ngaji dah ga, atinya ni deh ngetung. Tinya ma pada lu yang itu si itu saya, lu leka. Mau ni ni tiri malam. Tijuan ke mana macam ada ni? Macam suai ni kita bawa tak? Kau ini tu kulau, tahu biar si tiri malam. Tiri malau, tiri lola kau naik malam. Kau dengar mami, mak dia jaya juga ada tapung itu, baru tu itu ada. Erat tiri yang nasan yang lau, baru ada baca lalu. Nampi tiri atau yang naik bahagia surat, baru tiri itu ada. Erat mami lola saya yang naik dah lalu, baru ada pecah kain naik bah. Baru ada pecah kain naik bah. Baru ye pecah juga tu, diri lekam kelai. Bu, tindu awam la mami ye. Apa jilo mesti tindu awam la diri ye. Apa jilo mesti tindu awam la. Mimi ada anu yang cincin, ni kena mimi piye. Baru awa pecah kain lagi dah, tindu awam. Mami lo sayno, lekam kelai. Ini tika ne biasa ne betul musau ne lo, mila ibu orang a, baru aja boyang a lo temi de, aku baru aja mesti si mama tui lo mabe, mila ibu orang mama lah lo, baru aja lekam a lekui. Terus mana aje, nuero pide, sa ino ye sih terkemai, baru aja teten sih halé, nuero pida zapi. ขั้นเท่าตัวเองเพียงนูบิวเรลุสูบยาสิแต่เมื่อนุ่นยันเนี่ยคงช่วยสกัดให้สูนิมาเราอันนั้นเราได้เอาเพียงเดียวสุดละพอเราย้อนจีบาบีกันแต่มีรอยเพียงพยานเนี่ยมีพยานประมาณสามนี่ไปเลยเพียงพยานที่ฮาร์ดีวานเนี่ยมีพยานกินจีรัวแต่มาเราไม่ตัวละจะเก็บไว้พอเราไม่มีละเสียไม่กล้ามาบอกกัน อามาโรอามาโรที่มีอยู่แล้วช่วยยันเต็มเป็นเนี่ยปากเก็บอะไรช่วยช่วยถ้ากูเกิดจะมาบุรีพามีเสียลูกเลยมาตีลูกมีมีเราอภิยีเรามาลากูรออามาโรที่เต็มที่มีเมสุเลยมีแต่มาเร่มองยีอามาโรที่มาลานี่เมตินูอุยโรอาทีมีโอปูเกบีสามารถเสียชีวิตกิสาเรียวสามยุคทากเกบี ท่านเอวุยโรเปียโนอะไรเนี่ยมาโรยอามาโรยอุยโรสุราอ๋อประตูเลยอามาโรฮะตู้จะมาเมียนาจีเอ็นนุยโรสุราเป็นลูกตัดตีพี่อะไรไหมช่วยช่วยซาสูเรนนี่น้องพี่เอาไปท่าซะซาสานาใจน้องไหนล่ะฮะช่วยช่วยพวกเราขันท่าเลยต้องดูยีโรเลบีเปล่าพวกเรากูลาเกมตัวเลย ใส่หน่อยมาอันนี้ส่งเนี่ยพี่พอเราดูอะไรเราไล่ท่าเราเที่ยงทุเรียส่งเนี่ยเราบอกไว้แต่มีดอกตีดีมาละคุณอะไรบ้างเนาะแกแต่มีเนี่ยมีดอกยี่ดอกเบี้ยจะสวยจังพอเราอีเลสามีเสียลีดีชิลตัวเราโอเคว่ะพอเรา มาลาดีมิวยาวเดียวเนี่ยนั่นเช่าเลยมาปนเนาะแต่ส่วนยี่มาลาไม่ยาวผู้เรียนเนี่ยเดียวมองยี่ขอร้องไหมเป็นเนี่ยเลยมองจีมองยี่ตัวพิชิตเดียวเนี่ยโอ้ตายยี่พิชิตเดียวเนี่ยบ่มีมาตาเดียวนี่ยังไม่เลวว่ามองจีเอ๋
Diri kau dah air itu mampir bah. Mana yang puan kau bah ma? Tanya lapar eh, cuma kini wayang dah le. Eri ni aye, elah. Mala, bayi tuh ikan zanai ma bah. Eri do, ni kan minum le tu. Tu pasal lo biang, yo. Jadi mesir ni aye, jauh ke bi. Tu bah yang zai biar le zaga le jaga bi. Elah, mesti belok sompian. Tu biar aro, cincang ni kuelan. Bajai tadi, balut tadi, pegu tua tadi surati. Cek dini. ถ้าเจ้าเลยแค่มาเอาที่นี่อะไรไล่หลังเดียวมองยิ่งเส้นขวาละมองนี่เราตัวบิดเท่าเดียกันที่นี่อะไรมาจะเท่าน่าจ้าละถ้าสู้โอ้ที่นี่มาตายได้ยังไงไม่ใช่เปล่าหนุ่มไม่ใช่เปล่าที่เขาในที่ที่เอามาเส้นมาละมองนี่เราเดี๋ยวนี้มาจะเท่าตัวละที่นี่อะไรมาพาอันนี้มาไม่ใช่ไหนมา เทโลล่ะอันนี้สุรามีนายนามหัวฟูเลยอ่ะเชยมาอยู่ยาวหลานนายเนี่ยน้องน้องทิ้งเงี้ยไม่เอาไปเลยน้องน้อยเจ้าไม่ใครนะ น้องน้อยอ่ะเย่เย่เสสเสนี่เสกใครไล่ไปเนี่ยการก้าวเท้ามาลูกล้มยาวหลานเลยไม่ใครอ่ะเสกไม่เอาปูเลยลาพยอมเลยเนี่ยอาเสียคุ้ยใจจริงทอดทอดนะฮ่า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 
ว่าอยู่เจ้าหน้าที่อยู่ล่ะล่ะสิ้นเปลี่ยนแล้ววะสิ้นเปลี่ยนจังฮู้ล่ะเปลี่ยนไหมเปลี่ยนไหมดีโลกมาไถ่ติญญ์สู่แต่ขะมะไม่ใช่มาจุ๊กฉิดแต่ถุยถุยเนี่ยนี้ซะไหนมาไอ้นี่เหรอ Thank you.
ก็ได้ยาเราทำยาตัวอะไรเกิดจากมือชีวาวน้ำไม้ไม่เบี้ยวปากเราเปล่าคุณรู้ดิไปรู้พี่ได้ดิกองอ่ะบ้ามาไม่เหมือนนั่นกองนี่ยาเยสังเอาเมียลงตัวไปเจ้าจ้าดันพบกับคุณรู้ดิไม่รู้ดิไม่เต็งกองไม่เบี้ยวกองมีรอยยิ้มแก่กาวรูดาบอดีตรินจ้าจ้าจ้าพอรอยยาดีใส่บุหรี่อะไรมีรอยยิ้มมีรอยยิ้มก็ยังเสียอะไรเบ็ดสะพานมาตานี่เบ็ดดูเสียมาเลยพอรอยพอรอยเช็ดส่งมีเลย มีทุยเอ็กก์มิ้งไข่หมดเฮ้ยที่จ้องไว้กับว่าอย่างนั้นมีหัวยาชายอะไรเขาเจ็บบ่อยดีลูกกองมีว่าสกัดเราขันเลยอะไรติดเชื้อพวกกองไปช่วยด้วยตาลีอาลูนี่จะพี่อะไรนี่เด็กอะมาห้องมาห้องช่วยด้วยจ้ามาห้อง กูรอตายยาสมันจะปีนิ่งจับยาสมันจะมาเก้าใจมองมองมองแล้วเราตู้นี่นะมาฆ่านายพี่เอ็กซ์คนรูปยาแล้วกันได้ไหมช่วยช่วยนี่ยังกองไปกันนี่บ้ามากกากว่าพี่นี่สิลูกคุณใจเราสุดนี่ยังกองชกใครในช่องอะกูรอกูรอมันจะยาวอะกูรอมันจะยาวเจ็ดสัตว์ ทุเรศจิ้งจกพายอยู่ในมะกาวตู้ก็มาดูกายาวลูกแกบุยิ้มยันเจ้าอันดูเอสโอบีบุยิ้มยันยูเอ็นอ่ะป้าม้าหนีโดนตาเตียวเสียมาเท้าน้ำมาเปลี่ยวยาสิยิ้มมาโรเล่เสบียิ้มมาปมมาไม่รู้ปานเอโร่ใช่สามาสิ ช่ายสามาสิถุยเย่บัวเชลีน่ะตื่นได้บ่บีตู่รู้เย่ท้ายานี่เสียตัวบัวนี่ยากกว่าบ่บีมีถุยตัวเราไม่นำมาละบ่บีสิ่งของชอบอะไรบ้างมองจี้เย่ มันเลยมาดักหางไม่ใช่ไหมมูยามาเราเลี้ยวขึ้นรถไหลป่าแต่พี่เบี้ยซีอยู่ตรงนี้น้าเวียงเบี้ยวเองแต่นี่เราตุลักขันลาบาลีเมียเสียยี่เสียยี่จะโน้ตคู่เบี้ยวไหมเนาะดีดีชาจะเสียยี่น่าท้อคู่ลี เดี๋ยวงูยงูยลองจวนนี่แล้วฉันรู้ว่าเดี๋ยวซีซีจีเอ็มพีดีดีพี่นี่เลยฮ่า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 เอ้ยเดี๋ยวนี่นี่เลยเอางูเนี่ยทับปอกเด็กชิมาฮ่าโหดีโลกาจีมาฉันโดนเราเปลี่ยนแล้วชิมาบ่ดาวเสียจีเอชิมาบ่ดาวยา เฮ้ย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 
ngaga kelesa aju. Wait, and they are 20 years old. Did he? Didn't he? She's a little bit of a
อภิมันนี่ปอลาบ่ยักกาตะนี้แท้ตะนี้ปอปูบีนี้ลาบีติเนตีรีเสร็จไปหันซองจินเนาะญาแล้วไม่ญาจินเนาะตีรีอเนเนี่ยอู้จี้ပြောတယ်စကားတွေကိုအမြဲတမ်းနားသွင်းကြဖို့တော့လိုလိမ့်မယ်တင်နေအဲ့ဒါကြောင့်အခက်တွေ့နေတာပေါ့တင်နေကိုထိတ်တင်နေဟာရာဇမန်တက်နေတာလွယ်လို့စိတ်ရင်းစေတနာကောင်းတဲ့လူတစ်ယောက်က အဖြစ်မှန်နေဦးတင်းနေနေသူတိတော်လို့ရှိရင်တီးတီးတော့မတွေးရဲ့လောက်အောင်မယ်တီးတီးကိုတင်းနေစကားတစ်ခွန်းလောက်ပြောချင်တယ်လူရင်းကိုသာပြောပါတင်တယ်ဒေရှာနားထောင်နော်တင်းနေနေတစ်ချိန်ချင်းကြာရင်ကိုထိတ်တင်ရင်းဟာတီးတီးကိုချစ်ခွင့်ပန်လိမ့်မယ်လို့တင်းတင်းမြင်တယ်အဲ့ဒီခါကြာရင်အဖြေတစ်ခုပေးဖို့တီးတီးစဉ်းစားထားပါ ตีรีเย็นเนี่ยบ้ามาทุบก็ไม่ပြောจินเนาะดีเจ้าหนูเสร็จไม่ပြောบาเนาะติเนตีรีตองหมดมาเลยมีรออีเนี่ยต้วยมีต้วยอ่ะเสร็จปุ๊ดแล้วมาตีรีมาลาสุดะเมนตะมีเลตะบ้าเนี่ยป้าเนี่ยดล่ะไม่ติบ้ารอแล้วเปียบ้ารอมามาเปียเนาะตีรีมานาเนี่ยบลูเลยยิงงานเนี่ยจ้ะโห အဲ့ဒီအခြေအနေဒီတော့မရောက်သေးပါဘူးပါတော့မရောက်သေးဘူးဆိုတော့မီးတော်ကြီးရဲ့ဆန္ဒကရောက်စီခြင်းတဲ့သဘောတော့ရှိတာပေါ့အယူဖြောင်းဆုံးဝင်ခိုင်းဒီဒီမာလောင်ချစ်ခင်စုံမဲ့လို့လက်ဆက်ဖို့ဒီရည်ရွယ်ပါတယ်ပါတော့တို့ပဲမဖြစ်တယ်လဲမီးတော်ကြီးမီးတော်ရဲ့နှုတ်ပြဖွင့်ဟပြောဆိုမဝင်မရဲ့ဖြစ်နေလို့ပါ ခက်လိုက်ပါမီးတော်ကြီးရဲ့ခက်လိုက်ပါယာစာသွေးဖြစ်ပြီဘာဖြစ်လို့မဟုတ်မရဲ့ဖြစ်နေရတာလဲဆွေကုံမျိုးကုံတနကုံယာစာကုံနှစ်ဦးနှစ်ဖက်လုံးတူညီနေမှာတော့မီးတော်ကြီးကလာကန်းလန်းလိုက်ရင်သူ့အနေနဲ့ညင်းပယ်မယ်လို့ဘွားတော်ကြီးတော့မထင်ဘူးမီးတော်ကြီးရဲ့နှုတ်ပြတော့ခိုးကြွေလိုက်ပါဒါမှဘွားတော်ထိတ်တင်ရှင်တို့ရဲ့ယာစာသွေးမျိုးဆက်အ ဆက်လက်ရှင်တန်းနေမှာဟုတ်ပါသေးဟုတ်ပါသေးဟုတ်ပါသေးအာမမေရလီတာလီဦးလီသိချစ်တာပဲအာဒါလေးကျွတ်စားနေလို့လားမွေးတိုင်မှာပေါ့နော်အာပြိုကြီးပဲဥစားဦးနေ့ကချူတက်လို့ဘယောက်မှလူခလီတူရဲ့အင်းဖေကြီးကိုပြောလိုက် องค์ดีควยซาเมลุเปียวเลยเปียวเลยเปียวเลยเมทุกูเนี่ยกูตั้วนี่ซะอะเทยะเนี่ยละกาเอเตมี้โอเวซูเนี่ยล่ะเมเนี่ยเราเพยนี่ไม่หนีจินน่ะตะมี้นี่ไอ้มาไม่เหนรอกบัวรอเมลิ้นตั้วอยู่ต่อเมลิ้นตั้วอยู่ต่อเมทุเมทุ สิ่งมันหนักไปมั้ยตู้เย็นทวยเลยบ่ตริยาชาตาไปทุกข์ทุกข์ทุกข์เอนายดิไผ่เจียนน่ะเลยดิไผ่เจียนน่ะเลยเออควยไปจ๋าบ่โอ้ไผ่จิโอควยไปจ๋าบ่ดิไผ่นี่ไม่พอดิวินนี่มาเลยไม่ติหัวน่ะดีอ่ะน่ะเนี่ยบ่ลงอ่ะเลยควยไปอ่านาย ควายไม่เบื่อล่ะควายไม่เบื่อล่ะอาบะตางาควายแม่ควายแม่ควายแม่พะเยดีควายซ้าแม่ควายแม่พะเยดีควายซ้าแม่อ๋อแม่ตู่แม่ตู่งาทีเนี่ยไอ้ตอนหลูยกมาดิเนี่ยละเฉ็ดมีตัวบ่ล่ะหลูนี่ตลอดยกมาล่ะสิทธิ์มนัสเนี่ยเมนคลีกูตองญาตากวนมาไปบุอืม แม่ตรงเนี่ยนี่ตัวเลยทุกข์ပါပဲใช่มั้ยจุ๊ตุแม่ต้องกี่สาวบะลูลุกไปยังบะลูลุกออกมาเลยตี้ดิตู่มีพวาพวกกิษาโตเว้ลุกไปยังมาบ่จุ๊ตุอ่ะตุบะยาสาฤาเว้งวนซ้อเลยมาบ่หุบตาอะยังก็ตี้ดิเอ้ซี้ยงซี้กานี่อะมะอาจีเอ้อะมาเว้มวยปุยยามาบ่กว่ามวยล่ะหุบดิเปียปัสสังก็หลุเลยปัสสังฮ่าๆๆๆๆๆ
Tidi. Pada ngama, ludaan ini memori pasang suingui masih buru meti ni ramala. Tu bayar dah ibai na hari guru belu. Memi ni ramala, he? Eh, horma, bela. ใช่โอ้ดีเบี้ยซีเนี่ยโอ้ใช่ดีกูเรียกพ่อชุดอะไรล่ะฮะไก่ดีตู้บ้ายาซาจีสูบีไม่เอ็ดเทียนเต้นลูกเบี้ยอะไรล่ะช้างนาเรือดีตาสิกาเบี้ยชิบเบี้ยไหมงาเป็กเรามาไม่เจ็บหัวกว่าเอ้ยเมื่อตีอ่างเบี้ยปลาไหลไหมมองจีสูเรตู้บ้ายาซาจีอะ แต่เชนงอ่ะแต่จวยมิวอยู่กว่าลู่เรียดเข้าไปลงลู่ที่มาลาบิสับยองนี่ละเอ้ยเป็นข้าอยากโกงไว้อันไหนสานี่แต่ยาจานี่เลยงาลู่ลู่ด้วยตามลู่เฮ้ลู่ล็อกกี้เด็กกูอ่ะเปียกเก้นเส้นสวายาวลามะลู่ตาเดียวด้วยโตตาลู่เลยตาเจ้าไม่อยู่ท่าเจ้าอยู่เลยวะ มองเงียบไปเลยอยู่มาใจเดียวเดี๋ยวมาเตะดิแม่ต้องมวยลาแม่คลีหาแต่เชี่ยมาแม่ด้วยตามบูชีลาเลยไหมฮ่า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 ไอ้ริอาข้าใจเองสาโก้จะไปนี่ของกูยาวนี่แม่กว่านี่ของกูยาวนี่แม่ฮ่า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  มาเลยนะสิอาจารย์สิอาจารย์พี่เขยนะดิมาเลยนะติ๊กกูมันนะพี่อากูสุ่ยจะโน้กี่สาลีนี่เขาอยากทำไหมนี่เขาอยากทำไหมที่มาเลยสิเขาจะหาพี่เอาลูกยาเอ็ดอะไรมาแล้วพี่ลูกที่ที่อังคารอะไรมั้งที่ลูกเลยที่นี่อะไรอ่ะ ที่นี่มาเนี่ยมองยิ่งรู้สัดส่วนสิ่งเกิดนี้อาทิตย์บัวยิ่งจะเจ้าสวยขึ้นมองพิเคเรนี่อาสุ่ยเนี่ยมาม้าแต่เจ้ามองยิ่งคู่เบี้ยวแม่สักการีโอจุดสูงมากที่อาพิเดตที่นี่อาลีมาเบี้ยวอินโบบี้อาทิตย์เป็นสีมันอะไรมามองยิ่งสุดสักการีอ่ะเวลาวันที่ตัวสามีกันละ เขาได้ไหมอ่ะเว้นข้าไม่สวยมองยี่ตีรีปอมันมีดาเต้าเวนชิคเก้นนี่มองยี่เชี่ยคนบางรูอีละขามาละตีรีมองยี่ตีรีปอมีดาไม่ท้าวันเลยละมองยี่พับพี่รู้เลยตีรีมองยี่มีดาไม่ยอมรู้ละ ไม่เข้าป่าวมันพี่นายมองมองยี่ตีรีพี่ลูกมันพี่นายน่าเลยตีรีมองจีเนี่ยตีรีอ่ะมีมีแต่หน่วยวันนี้ สวยกงมีกงแต่หน้ากงจริงเลยดูเลยพาไปลงมาพี่ไหนน่ะเลยมองยี่ไม่ตีว่ามองยี่ป่าวไม่ตีด่าเลยตีรีมองยี่อยู่ชิ้นเชี่ยวจ้ามามองยี่กันนั่นจะกูมันยิ้มไปไรป่านนี้เนาะป่านนี้ตีรีเออุยดัวแล้วมาขามาสู้ลุล่ะโอ้ไม่เข้าป่าวตีรีเอเจียร้าวู ตีรีกูเลยเวชเชปัญญ์ชีเดลูกูที่อยากเปลี่ยวท่าไปเลยตีรีตีรีเส้นอะไรเสียวมังจีเลยเส้นซาบ้าอุ้มเฮลูกเปลี่ยวอะไรเนี่ยฮอนาตีรีฮึ
อู้จีก็တော့မြင့်စေခြင်းလို့ပုံနှံပေါ်တင်ပေးတယ်ခုံချဖို့ကြံနေတာပေါ့။အိုးမလို့ခြင်းမှုမလို့ခြင်းမှုထိတ်တင်ရင်ပြောတဲ့စကားကိုတီတီလက်ခံရမယ်။ဒါဦးကြီးရဲ့အမိတ်ပဲ။ဦးကြီးရဲ့အမိတ်ကိုလုံစံခြင်းလို့ပြောနေတာမဟုတ်ပါဘူးဦးကြီးရဲ့။ဦးကြီးရဲ့စဉ်းစားကြည့်ပါ။အမှန်တရားဆိုတဲ့ဘဝတစ်ခုလုံးကိုဖုံးကွယ်ပြီးဟန်ဆောင်လောကထဲမှာကျင်လည်ဖို့ ตีนี่มาตัดติไม่ใช่อะเพ่มาหาแล้วตะเน่တော့ป่อลามาเว้ยไอ้ไอ้เฉิงกาอีโอตีนี่ยังไม่ใส่เยอะอูจีเยตีนี่โอ้ขึ้นลงไล่ป่าเหรอมาตุมาเลยโอ้เนี่ย ตั้งแต่ก็อยู่มวยซาเลยเว้ยตะมี้ยิ้มโหลฉิกแค่เลยสิตะมาลิตีมาฉิล้นลงชี้บัวเสียจินล้นลงตุบายาซาอีตีเยเล็ดแท้มาจี้เพ็ญเลยสิเนี่ยนางเงยมาสู้ลุอยู่มวนผิดมาสู้ลุอวยตะเนียนี่ทอดปั่นไงชันตาทุกข์นี่ปี้สงฮ้าเก บีบารีสวดเพลงเงยๆเลยอ่ะตันเคเกยอ่ะงัดตุมาเลยตะนี่ตันก้องยะเมสุดิอู้เลยจีมาเลยจีเวจิเนเงยๆเกเรก็ตุมาเลยทีตงนั้นตรงสกะลุนี่ตื่นปี้แกตื่นปี้แกได้อยู่เวจิกูอู้จีอะกูพ่นเปียวเลยตุมาเลย อัตตะอยู่ยောက်ลาได้อะคะเนี่ยเนี่ยแต่ยาซะต้วยหน่วยวนเตี่ยวอย่างนี้เล็ดเสร็จเสร็จไอ้ที่หลุเล็ดเสร็จเสร็จน่ะแหละตุมาลีบัวตะตะตากองซ้าเสร็จจริงๆเอ้อล่ะกูกูจี้เสร็จอะคู่รอกูจี้เสร็จน่ะกูเป็ดขาปิ้วไล่ได้ป้อเลยฮะกูจี้เนี่ยสันดาโหมะกวยปิ้วปี้ยีเวเจ็ดโกฉีเป็ดไล่ตาบ่ อุ้ยเสียดนาวผู้เพียกขาปลุกเราไม่เข้าป่าวอุ้ยเยดีดิเจซุแล้วไม่กั้นได้ป่าวเสียดนาเมตตาเนี่ยสงฆ์หญ่อจาเกดิอุ้ยเยสกา ดีนี่น้าทำมาวันตาไล่ตาตีรีเอมองนี้วันตาไล่ตาตีรีสิ้นซาบะยะสิโหลเปล่าเสียงคาตรงอ่ะตีรีเนี่ยงิ้นเป๋ไล่มะล่ะสุมองนี้ใส่ปูนี่ล่ะคุมาเว้ยใส่เอียะรอตีรีงิ้นน่ะเยอะเลยญูโหลบาล่ะบาผิดโหลอ๋อตีรีสิ้นซาနေโหลบามองดู ဘာတွေများစဉ်းစားနေရလဲတီတီရေခုလိုချိန်မျိုးမှာစိတ်ညစ်စရာတွေကိုမတွေးစမ်းပါနဲ့ဖြောဖြောနေစမ်းပါမောင်ကြီးပြောလေတီတီဟိုစိတ်ဆက်ပွဲကိုတီတီအနေနဲ့အချင်းချုံပြီးတော့ပဲလှုပ်ဆဲခြင်းနဲ့လက်ထပ်ပွဲကြတော့မှမောင်ကြီးတို့ကြိုက်တယ်လို့စီစဉ်ပါဘာဖြစ်လို့လဲတီတီရေကြီးကျယ်မြင့်မြတ်တဲ့အနွယ်တော်ချင်းစိတ်ဆက်တဲ့ပွဲပဲ ခံခန္ဓာနာကြီးကြီးကြီးလောက်ရမှာပေါ့ဘာဖြစ်လို့လဲမောင်ကြီးတော့ဟုတ်တီးတီးပြောတာကိုစုံအောင်နားထောင်မအောင်မောင်ကြီးပဲတီးတီးရဲ့ဆွေတော်မျိုးတော်တွေကဝေးလံခံပါတဲ့အရက်ကလာချားမှာဆိုတော့ဆစ်ဆက်ပွဲအတွက်အချိန်နဲ့နှောင့်နှေးသွားမှာစိုးလို့ပါမောင်ကြီးပဲဆစ်ဆက်ပွဲကိုအများဆုံးကျင်းပခြင်းလို့ဆိုဘယ်နဲ့ပြောပါလေတီးတီးရဲ့ဖြစ်နိုင်ရင်မောင်ကြီးကအခုချက်ချင်းတော့ကျင်းပလိုက်ခ
ဒီမှာလာတော့ဆိုင်ကိုပြန်ပြန်လှုပ်ခဲ့တော့ကွာကိုကိုနဲ့တခါလေးလိုက်ခဲ့တော့မောင်ကြီးရဲ့ရှင်ခွင်ထဲမှာအမြန်ဆုံးထွေးပိုက်ခြင်းနေပြီ အခုလိုမြင်လာရှိတဲ့စကားကြားရတာဝမ်းသာလိုက်တာကွယ်ဘွားတော်ကြီးပြောဘူးသားပဲမိတော်ကြီးကလည်းကန့်လိုက်ရင်သူ့အနေနဲ့မငင်းပါဘူးလို့
ยี่อะไรก็เป็นเนี่ยเปล่าเลยไปเลยบัวรอยกูมีอันนู้นเลยตัวเลยเลสเซฟูจีบิวเลยแล้วพี่บัวรอยสันหน้าเลยมีเวมจะน่าท้องยาวเดมีรอยจีนุ่มว่ะแต่เด็กลงมาไปบัวรอยเนี่ยอันนี้เนี่ยลาลากะลุยสันหน้าคู่มาไปพี่ว่าเอาเมียน้องไม่มีรอย อาเซอาเซทิ้งทิ้งสาวสาวลากันเลยมีเนี่ยเด็กหนุ่มเราจะเล่นเสมาหมดอะไรสายหน่อยมือเนี่ยเล็กกันยี่เดียวมีอยู่สินเสร็จเลยสั่นเลยเช่นตามหมดบ้าเราอีตีบอยมาอีมีเราอีบ้าเราอีตีบอยมาอีแต่คุณรู้สิว่าเนี่ยบ้าเรานั่นมาเราตีดีมาลากาคุณจิ้มบ้าไม่เสียใจมิงลาป่วยอ่ะจิ้มโจมยาละพิลล์พิลล์ใช่ไหมมิงลาป่วยจะมา จีเจ้าข้าน่าจะจิ้มบ้าบัวเราต้องมันจะกาสูไล่ไปเอ๋ลีตัวดิลูซานาชินเนี่ยบัวเราอย่ามีเงินไปบ้าบัวเราเรื่องจังสีเดชวยเราไม่รอดีกูเลยอะไรเนี่ยมีลาบุไปจ้าอย่ามาไปเทมี่อาเมงลาบุเอเซนวยเนาะจีเจ้ามีเงินเด็กนวยเราดูยังจ้วยว่ามู พอเปียยังฟังไปมีรอยยี่มีรอยยี่ตีดีมาแล้วลูกบอกว่าสวยรอมีรอยรีวะเพื่อจะไปบ้านฮัลโหลชื่อนาบุษัยดัวบ้านเช่นไม่ใช่ปะไทยเดินทุนเนี่ยสกับพี่โอเจมาเลยโอเคจะมาไทยเดินทุนปะกูสกับพี่โอเนี่ยไปดูว่าเลยเช่นจบไปดูเลยสุราเมียนตีเสียไม่รู้ แม่ไข่กี่สานเนี่ยปัตตบีเปียวจิโร่ชีกูไม่ข้าแก่สาตัวกูด่าเรื่องอารมณ์ตีแม่งเคลียกูแม่งไข่งาไม่ได้สินเนี่ยชิดแม่งเคลียดูเบกะนี่มีอะไรมีอุ่นเรื่อยสูบียาเสพจ้าลูแม่งไข่อะคุลูตุกขาชิดอ๋อมาบุอันนี้เทมาทุยมาบ่าวทุยอะกูไม่ข้า แม่งเลยเสียใจกูจุดตัวเบาๆแต่แม่งเลยกูจุดยงเลยยงจีเลยแม่งใครเอ็มยาซุงลุ่มยาพูนเนี่ยแม่งเลยเนี่ยเอ็มยาซุงเปลี่ยนเป็นนิสัพพุด้วยจุดเยจีเลยเช็ดเช็ดเปลี่ยวไหมฮะฮะก็ใช่เปลี่ยวไปสิ ชื่อชื่อจีพี่เลี้ยงมิงลาญาจังข้าตมยามาพิเดดิกนี่ฮาพิ้งยาซาตุยโนปองซีโยเมนิมยาซาตามหาเซซามิงลาบุเอพิบาเอปงเชียงวาเวนป้าจวนเนี่ยเลี้ยงเต็นเทพิว ยาซาไม่รู้ดูสิจ้าใครมาสิบีช่วยยี่ช่วยคุยต้นต้นพิวดูมหาสีมหาด้วยยอโนปังเซก้ามีเด็กมิงลาดว่าเลยพี่บ้าเลยยี่มีเด็กเห็นหน่วยเวนยารนาสีท่าตรูมีนายเอหน่วยรอยเช้าเสียมยามีเด็กเห็นที่เดินเชียร์ ยินดีจ้ามีเยรนาพี่ด้อมีข้อให้ที่ดินยังเนี่ยอยู่ยามมันจ้าตู่เดมาสวยสินเสียยาคนเนี่ยมีหูแม่ต้องพิจารณาตีริมาลาด้วยนับป้าดูจีวิวเมงลาเสียจะมหาพี่เดเมงลาป่วยมาช่วยสินนลงช่วยเปลี่ยนใจจ้า สู้ต้องมีตาปูอับบาลเองยิ่งเนี่ยเจ้าหน่วยรอมยาสฉันนี่ทุ่มเนี่ยเจ้ายิ่งเนี่ยมิงลามาอากูรอที่ดินนี้ยังจะมาหรอที่ดินทุยอันนี้เนี่ยคนช่วยสกัดกู Piyo kwen piyo baalu, kwen baam yaasi.
Kung cuci luar sekali ya ro. Ni mesti anuwi. Aku ro tadi ni ya jangan lama le ya. Amaro tiri malah. Siapa mian nama hokai? Miba mianga sampai thalo. Tukang sah. Tuba ya zaji ka kau yu mui sah thale. Dosa dah mian nama. Tui tui. But yet that lima. Mahou tani azgariu. Babi lula pioni arale. Amma de yaru pioni akuro. Amma zagariu soni la. Tui tui. Lizere zagarine. Lubang lima. Waro ro a shit to quenni lala. Dama mahou yu toni lala. Yu toni alam hapu. Lizere ni alam hapu waro. Amma atai tiji. Tiri malau meji lai di. Tiri malas orang muda mi. Hotel mayau biar biar lai di. ไปหลบป่ะช่วยเดินช่วยเบี้ยวอะไรอ่ะอาลูกแม่หนีไปป่ะตีรีน้ำมันหรอไปหลบเบี้ยวอะไรเด็กเขาเด็กกูตีรีฮะยิ้มเนี่ยเจ๋งเลยอ่ะ เส้นตลาดเลยดูเข้าเบาวิบารีส่งเปลี่ยนขันท้าลูกอุตส่าห์ส่งเชียร์มวยซาทายไม่กลิ่นเดียวป่ะเบามาเชียวน้ำมาเปลี่ยวเลยสักครั้งมองนี่เดี๋ยวว่าไม่เชียว มาบุรุษเปล่าเลยใช่ไหมมาบุรุษเปล่าเลยใช่ไหมทีเดียวกูรอกูรอยืดเฉยๆเลยผมว่าเจ๋งมากทวีทวีเย่ชิดตัวกูไม่ขายหนูย่าจะเท่าโบวี่เล่นจานเลยจะพากับกูอยู่เวซ่าท่าจีนขยันเลยเวซ่าก็ไม่เว้ยว่ารอทวีทวีเลย ทวีทวีใจนิดแต่อยากมาเจอผมวิเชลุยาวีบ่เนาะทวีทวีนี่มาเลยลาเบียวเนี่ยเลยตีที่มาละนี่เบียวสิลุมาฮู้บุมาฮู้บุนี่มีอะไรตู้ก็มากรอเย่อันนู้นรอเฮ้ตีที่เบียวอะไรนี่ฮ่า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 ฮ
没得，拉。看不下路，看不下路，不走了嘞。呀呀，啥子啊？我爱闹问我，啊，苗要给为难了。忙工了，忙工了，忙上家长，忙上家长。哈哈，忙臭美，好子。哈哈哈哈，你身上没拉波呀？就堵路，啊，苗要给你两分三路，拉得他呀？好多忙拉住买地的。无忌，谢谢来了，无忌爷。我留一点哦，我一表来的呢，阿公留你来呀，都差几呗。哈哈哈哈哈哈！听嘛，听嘛，爷，也是嘛，机会的，也嘛，没别的的。你路慢慢路开呀！我今年年年拉拉看啥个呀？你看啥去的？俺那个阿爹工作嘛不？俺那个阿爹工作嘛不？家里个，你咋没撇开呀？
nggak tuh maji itu tuh uji si makau mabu kau, si makau mabu. Tuh teh desi, teh desi. Coba, coba dulu deh, mama mila ulah, heh? Kamiado, jaya sese lokelu, tiba aku jauh ya deh. Jima ulah dia, jima. Me, apa ni? Jima ulah dia. Cuma, ya zaku mau bi, tuin nanti yang ni dia kamiado, pinya bimulu. Ha? Hari ya, ni mian bahari sura amiono ya sendal lari, tidak ini. Tu bahaya saji ya, muiza temi, tiri malaru ya, sesa mengla puaku, tiri malah beka teyau laja de, luci mian, tidak sih, misapi ya. Hei. Hey, yo! That's what happened. Member of Amang, you're the one. Jeno, say God of Mao. Say I ya. But I'm being me so long. Jeno, lay down, Mao. Tiu besar ya le, kalah lah wa. Niao, ni jauh ni pula. Tada. Cema, ayah dekat lebi, baby ujau ni apa? Saya ayah, besar ayah meh solo, tiba u. Lati dah apa? Cai te. Hey, Mel, tahu tak? Tahu. Tapi lo mencang mencang. Jenuh ah, ni ada kali ni. Kena curi tu ba. Besar ni nunun ni ni ya mesuruh. Di gua labi, dia dah apa? Hobi. Keh, jangan lulu cuci sepi lo, mesti sepi. Oma Thai ni laga. Nasib deh. Eh, tuh hobi kah hukum wa? Mila tan si aluk sama. Hei, hobi asun-sun mah thay ni deh. Kelima kah? Teni luma, teni saya deh. Paya aluk sama lili. Agulu alun tau piang wesabi lo. Di lo sesam mengla boi utella. Mian deh amiona lelo. Ni aku teh ni jalan mula, eh? Hado, ngaruh lah dah masuk dah masih. Ha, meh tumpio dah, malai dah, wah malai dah. Mana tu? Piano mubuhan aku, piano mubuhan aku. Joey, teh di sini common ini, no? Dah amaru tu, tetek kopi sorangan ada dulu eh. Mai pia, la la, piao mana mana mai pia. Tu nama, piao nama mana tu, piao nama mana tu, mana piao mana tu, mana piao mana tu, mana piao mana tu. Hahaha, eh piao me, nak dia piao me, bukan? Mai bangau le, ye nama balu ke le, tu nama piao le sa, piao le kuah, piao le sa. Jono, ye nong an ni bang ye kah mau ni luar biasa. Siayi tadi si jaya, dia nong ini mah lu la lu orang biasa. Jimau, ni dodo aja biasa bala. Huh, dodo si kau ni dodo mianya biasa yang lama lah. Ngaco, me guna dia ni, dia gemela. Huh, dia ni gua.
say say nei chin di wen khan chin be de no chen ni ma mi lo so ma ai chin mi ai ma ka le ya ai do me do me do nyai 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 sa a ye ji de kisa le de ku chan ni de nei ko a ye ji de kisa le de ku chan ni de mao gao min di ba de pyo lai sa pyo lai de mao gao di a myo yau do nga sai yin ba de a ko swa thau phat thau pya ma ba pya a pya ma ba a chain cha yin chou la chou pya ma ba yo dia chan hey chain tin ngai su de me de de cha cha na ရင်မောင်ဆိုတဲ့ငါဟာဟောဒီကထိတ်တင်ရှင်ရဲ့သမီးထိတ်တင်ဖြူနဲ့ချစ်ကြိုက်မိခဲ့လို့သူတို့တွေငါရဲ့ရဲ့ဆက်ဆက်ဘွိုင်းပြီးရိုက်နှက်ခဲ့ကြတဲ့အတွက်ငါရဲ့ဟောဒီပဲမျက်လုံးတလုံးပျက်စီးဆုံးရှုံးခဲ့ရတယ်လူတော်မတော်ဝင်တဲ့ငါတုတ်တမ်းသူ့ဘာရာဇာကြီးအဖြစ်နဲ့ငါဘဝကိုငါစမ်းမြုပ်ခဲ့ရတယ်လုံခဲ့တဲ့25နှစ်ကျော်တညမှာအော်ဒီယာစိတ်မနှံ့နဲ့မဲသုံးလူမဆန်တဲ့လူတွေကစော်ကားလိုက်ကြလို့ရလာတဲ့ကိုဝင်ကိုမွေးပွားဖို့အတွက်လူကုန်တန်းတွေမွေးပွားတဲ့စေကံတစ်ခုငါကိုတိုင်လိုက်ပို့ခဲ့ရတယ်ကွာအဲ့ဒီအချိန်မှပဲကံကြမ္မာအလက်အပြောင်းကြောင့်ငါရဲ့ကာဇာတာတက်လာပြီလို့ပြောရတော့မှာပဲကွာတက်လာပြီလို့ပြောရတော့မှာပဲဘာဖြစ်လို့လဲဆိုတော့ထိတ်တည်ဖြူဟာအဲ့ဒီချင်းမိဖာဖို့တက်ကိုဝန်အရင်အမှန်အဲ့ဒီစေကောင်ကိုရောက်လာတယ်လေသူ့ယောက်ျားမောင်မောင်လေးကခရီးလွန်နေပြီထိတ်တည်ရှင်ကလေစေကံနဲ့အိမ်နဲ့စေကခုတ်တုတ်ခုတ်ပြန်ပြန်ရခတ်နေတဲ့အချိန်ပေါ့ကွာအဲ့ဒီနေ့မှာပဲထိတ်တင်ဖြူရောမဲတုံမှာရင်သွေးလေးတွေကိုစီမွေးခဲ့ကြတယ်မဲတုံရင်သွေးဟာတဏိတန်ဖိုးရှိလာလိမ့်မယ်ဆိုတဲ့ငါဆရာကြီးပြောချချက်တည်းပြန်ပြီးချားရောင်ငါရှင်ထဲမှာအနစ်နဲ့အလလမျိုးသိပ်ထားခဲ့ရတဲ့နာကြီးချက်တွေကိုတုံ့ပြန်တော့မယ်လို့အဲ့ဒီနေ့မှာဆုံးဖြတ်ချက်ချခဲ့ထိတ်တင်ဖြူမွေးတဲ့ကလေးနဲ့မဲသွုံမွေးတဲ့ကလေးကိုကလေးချင်းလဲမယ်လို့ဟောဒီကမောင်ကောင်းကိုချိန်ချောက်ဒါနဲ့ထောက်ပြီးတော့အတင်းချက်ခိုင်းရဲ့ဖွင့်ပြောရင်သက်ပြင်းမယ်ချိန်မောင်းခဲ့ငါလက်ထဲရောက်လာတယ်ထိတ်တင်ဖြူရဲ့ကလေးကကန်ဆိုးရှာတယ်ကွာလပိုင်းမှာပဲစုံသွားရှာတယ်ထိတ်တင်ဖြူဟောမဲသုံးပါမွေးတဲ့ကလေးနှစ်ယောက်စလုံးကယောက်ျားလေးတွေခုချိန်ထိအသက်ထင်ရှားရှိနေမဲသုံးရဲ့ရင်သွေးကမပြောပါနဲ့ဦးကြီးရဲ့မပြောပါနဲ့
Ha ha ha!